ହେଇଗଲାନ ଛ ନିନିଟା ସ୍କୁଲ ଯିବାର୍ ଲାଗି ହେଇଗଲାନ ରେଡ଼ି। ରାକ୍ଷୀ ନେଇକରି ଯିବା, ରାକ୍ଷୀ ଆଉ ମିଠା, ଆଉ ଘରେ ବି ସେ ଖାଉଛେ ଛେନାପୋଡ଼। ଚାଲ ନି ଖାଇକରି ଯିମି ବୋଲୁଥିଲା ଯେ ମୁଇଁ ତାହାକେ ଆନ୍ ଖୁଆଇ ଦେସି ବୋଇଲି, ଆର୍ ମରିଯିବ ଏତେ ହରବରିଆଣ୍ଟେ ଯେ ନାଇଁ ଗୋ ନି ଖାଏନ ବୋଲୁଥିଲା, ଭୁକେ ପରି ଯାଇଛି ତା ବୁଆ। ହେଟା ନେବୁ ତ, ହେଟା ସେ ଦିନ ବାର ରାକ୍ଷୀ ଦୁଇଟା ତ ଫୁଲ ନେବା, ରାକ୍ଷୀ ନେବା, ମିଠା ଦୁଇଟା ନେବା, ଲଡ଼ୁ ମିଠା ଏମିତି ହେଇଛେ। ଏଇଟା ଫେର୍ ବାପା ଯାଉଛନ୍ କେତେ ଭୁତିଆ ଲାଗିଛନ୍, ଫୁଲ ଯା ଦରକାର ବୋଲେ ନେଇ ଆସୁନ୍, କେତେ ଫୁଲ ଫୁଟିଛେ। ଫ୍ରେଣ୍ଡସ୍ ଗୁଡ଼୍ ମର୍ଣ୍ଣିଂ, ଜୁହାର, ଜେମା ସମଲେଇ, ଜେ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଆଜି ବହୁତ କନଫ୍ୟୁଜନ୍ର ଦିନଟିଏ, କାଣା କର୍ମା, କେବ୍କେ ରାକ୍ଷୀ ବାନ୍ଧ୍ମା କାଣା ଯେ, ଆର୍ ଫିର୍ ଭି ମୁଇଁ କହିଦେଉଛେ ଆପଣମାନଙ୍କୁ ସମସ୍ତଙ୍କୁ ରାକ୍ଷୀ ପୂର୍ଣ୍ଣିମାରେ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଭଦ୍ରାକାଳ ଅଭଦ୍ରାକାଳ ବୋଲି ଦୁଇଟା ଜିନିଷ୍ ଅଛେ, ଆରୁ ଆମେ ଜାଣିଗଲାନ ଯେହେତୁ ମନ୍ ଗୁଟେ କୁଟ୍ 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 ଥିବାନ, ଭାଲ୍ ଇଟା ବାନ୍ଧିଦେଲି ଯେ ଏନ୍ତା ହେଲାଗା ସେନ୍ତା ହେଲାଗା ବୋଲି ଭାବ୍ବାକେ ପଡ଼୍ବା। ଆର୍ ମୁଇଁ ତ ଆଜି ଆଜି ତ କହୁଥିଲି, ଆଜି ବୁଧବାର, ବୁଧବାର 30 ତାରିଖ ବେଲେ ଆଜି କହୁଥିଲି ତ 11 ବଜେନୁ ରାତିର୍ 9 କି କେତେବେଲେ ତ ଠିକ୍ ଟାଇମ୍ ଅଛେ ବୋଲି, ଫିର୍ ଗୁଟେ ମୁଇଁ ଦେଖ୍ଲି ଯେ 11 ବଜେନୁ ଉପର୍ ତକ୍କେ ଖରାପ ଟାଇମ୍, ଆର୍ ରାତି 9:30 କାଲ୍କେ ସକାଲ 7:30 ତକ୍କେ ଭଲ୍ ଟାଇମ୍ ବୋଲୁଛନ୍। ବେଲେ ମନ୍ ପୁରା କନଫ୍ୟୁଜ୍ରେ ଅଛେ, ଗୁନ୍ଦ୍ଲେ ମାନ୍ଦ୍ଲେ ହେଇଯାଉଛେ, ଭିତ୍ରେ ଭିତ୍ରେ କାଣା କର୍ମି କାଣା ନି ବୋଲି ବୋଲି। ବେଲେ ମୁଇଁ ତ ଯିବା ନେଇନ ଯେ ନିନି ଯିବା କି ନି, ବାବୁକେ ରାକ୍ଷୀ ବାନ୍ଧି ହଷ୍ଟେଲ୍କେ, ବେଲେ ସେଥିର୍ ଲାଗି ଆଉ ସେ ନିନି ଯାଇଛେ ସ୍କୁଲ୍କେ, ଆସ୍ଲେ ଯେଉଁ ବୋଲ୍ବା ବେଲେ ମୁଇଁ ଇ ବର୍ଷ ନି ବାନ୍ଧ୍ଲେ ବି ହେତା, ଖରିଆର୍ ସାଇଡ଼୍ରେ ଆମର୍ ସେ ନିନିଟେ ଅଛନ୍ ଯେ କହୁଥିଲେ ଆମର୍ ଇଆଡ଼େ ନି ବାନ୍ଧୁନି ବର୍ଷ ରାକ୍ଷୀ, ଭଲ୍ ରାକ୍ଷୀ ନେଇଛେ ବୋଲିକିରି। ଚାଲୁନ୍ କାଣା କାଣା ହେବା, କାଣା କାଣା ନେଇ ଆଗ୍କେ ଯେ ଦେଖୁଁ କାଣା କାଣା ଚାଲିଛେ। ଝିଟ୍ପିଟି ବି ସତ୍ ସତ୍ ବୋଲୁଛେ, ଆପଣମାନେ ଶୁଣିପାରୁଥିବେ। ନି ବାନ୍ଧ୍ଲେ ବି ବର୍ଷେ ନି ବାନ୍ଧ୍ଲେ ଲେଖା ହେବା, କେନ୍ତା କର୍ମା ଯେ ବା କିଏ ଜାନେ। ମୁଇଁ ବି ପୁରା ଗୁନ୍ଦ୍ଲେ ମାନ୍ଦ୍ଲେ ହେଇଯାଉଛେ ମନ୍ ଭିତ୍ରେ, କାଣା କର୍ମା କାଣା ନେଇ ବୋଲିକିରି। ଆରୁ ଫୋନ୍କେ ଦେଖିଦେବ ବେଲେ ତ ସବେ ଗୁଟେ ଗୁଟେ ପ୍ରକାରର କଥା କହୁଛନ୍ ଯେ ନି କହନ, ଆଜି ବାନ୍ଧିଗଲେ ହେତା ଭଳିଆ ଲାଗିଯାଉଛେ, ଆର୍ ଛନେ କିଏ ହେନ୍ତା ଭଳିଆ ଲାଗୁଛେ। ଆରୁ କିଏ ବି ଠିକ୍ ଜିନିଷ୍ଟା କହିନି ପାର୍ବାର୍ କି ବତେଇ ନି ପାର୍ବାର୍। ଆରୁ ଯେନ୍ ଜାଣିଗଲାନୁ ଆମେ ଭଦ୍ରାକାଲ କାଣା ବୋଲିକିରି, ଯେନ୍ ସେ ମୂର୍ତ୍ତି ନେ ଲାଗୁ କି ସ୍ୱର୍ଗ ନେ ଲାଗୁ କି ପାତାଳ ନେ ବି ଲାଗୁ, ଯେନେ ବି ଲାଗୁ, ବାକି ଜାଣିଲାନ ଭଲ୍ ନେଇ ସେ ବୋଲିକରି ବୋଇଲେ ମନ୍ ଭିତରେ ବହୁତ ଖରାପ ଚିନ୍ତାଧାରାଟେ ବଢ଼ିଯାଉଛେ। ଆର୍ କାଣା କର୍ମା, ହେଲେ ଯେଉଁ ଯେନ୍ତା ହେବା ସେନ୍ତା ଦେଖ୍ମା, ସବୁ ଭଗବାନର ଇଚ୍ଛା, ଭଗବାନ ମାଲିକ ଏ। ମୁଁ ଏଇଟା ଗାଧିଦେଲି ନ, 7 ବାଜିଗଲାନ, ଖରାପ ବହୁତ କେତନି କେତେ, ଆର୍ ରନ୍ଧା ବଢ଼ା କର୍ବାର୍ ତେଲ ବି ଆଜି ବଜାର କାଣା କାଣା ରାନ୍ଧ୍ମା ତୁନ୍ ଶାଗ ଆଣିଲେ ବି ଦେଖାମି ଆପଣଙ୍କୁ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଆମର ଭିଡ଼ିଓକେ ଏନ୍ଜୟ କରୁନ୍। ଏଇଟା ଆଜ୍ଞା ବଜାରରୁ କାଁକେ ରିନ୍ଧିଲେ ନୁନ୍ ମିର୍ଚା, ଏଇଟା କଦି ଆର୍ ଖାଉଛେ, କିଛି ନି ଖାଏନ ଭାଇନି। ଆମର ମାମୁଁ ଘର ଗାଁ ସାଇଡ଼୍ ତ, ଭାଇ ଯେନ୍ତା କଲା ଲୋକ କାଁକେ ବି ନି ଖୁଅନ୍, ଭାଇ ଯେନ୍ତା କହୁଛି ସେଇଟା ଯେ ଖାଏସନ୍। କେତେ ମାନୁଛନ୍ ବୁପରି ଆଜ୍ଞା, ଏଇଟା ଆଣିଛନ୍ ପନିପରିବା, ଶାଗ ଆଣିଛନ୍, କଙ୍କରୁ ଝୁନ୍ଗା ପୁରା ମସ୍ତ, ଜହ୍ନି, କାକେର, କଲା, ୱାଟସେମି। ଏଇଟା ଜହ୍ନି କେଜି କେତେ ଆଜି? କଲା 30, କାକେର 25, କେଜି କି ୱାଟ 30, ଅଧା କେଜି ଶାଗ ହେଇଟା ଯେ 30, କୁକୁର 50, ଝୁଡ଼ଙ୍ଗ 20, ଠିକ୍ ଅଛେ ସବୁ ନ। ପାତଲ ଘଟା ଅଛେ ଯେ ନି ଆନି, ଦାଦା ଫେର୍ ଆଣିଛନ୍ ସିଆଡ଼େ, କାଁ କାଁ ତୁମ ଶାଗ ଦେଖମା ରାନ୍ଧମା ଯେଉଁ, ଏମାନେ ତାଙ୍କର ପସନ୍ଦର ଆନସନ୍ କି ନି।
जुनगा फिर जा फ्रेश जुनगा देखने तो लोग संभाल नहीं पारी के खाई दूँ क्या गुड मॉर्निंग सर ठीक हो जो रंधा बड़ा करमा खाना खाना रांधना जी कलमू साग माखन फूल माखन टेहरा हुआ गो खाली बैगन दाम है इसे ना इधर मैं माखन फूल भाजी छे कहवा के नहीं पड़े कितना जिनिस रे आपन मैं देखी फिर भी जान पारी छौ बोल ता बाकी नहीं दुई थर सरी जीवा छ छ अंदर गुटे फिर साइड की धरावा ते थोड़े ही गोला इटा थोड़े और थोड़े दुई तीन थोड़े खत्म हो जाऊँ ची इतनी सॉरी गोला मर माखन फूल भजा टाइम है गोला नो कितने का 12:45 आड़ है बानो है लकाना खाऊँ ची देखूँ भुजा चाहसी हो मोरी जीवा मैं भात खायला बेल के से खाऊँ ची भुजा चाहसी हो हाँ आमर तो आज ही ची कोलमो साग कुकरो चिप्स माखन फूल भजा लेम्बू काकेर इटा फिर मौका सीझे दी छे खाना गोटे काटी छे इटा देखो देखा देखा रिश्मि हो छे नी देखि आउछु बोली करी वाओ वाओ मस्त है छे खाना का खाना लिखाई छे भी ओ रक्षाबंधन लिखाई छे इटा शेयर तार दादा से बोर्ड दिसी तार दादा सान फोटो थी हम दा हैसी नो बढ़िया काटी छे पूरा मस्त है छे आपण मैंने भी देखे भी नहीं से दुई जना कमेंट करबे दुई जना परे समान दुई भाई बहन समान रहटा ठीक अच्छे फ्रेंड्स वीडियो रे कंटिन्यू रहम काना काना करमा जाय जी देखमा चल जे इटा कूलर सफा काम पैंट के रही जी लगे नहीं आज्ञा यहाँ सफा कर दूच रखीदे मान कूलर के बोल के रखीदे मान बोले अच्छे आर कूलर र कहीं दरकार अच्छे हेले खरा मास रंता विराकिनी बांधी कल के बांध भी सकाल निनी तार झील मैंने भी बाबू के भी सकाल निनी बांधी जीवा नोड़िया दुई पीस उड़ाले मुई खाइबार लगे आ कुड़ाला नोड़िया भल लगसी मुझे तो हम मान को डमागे मैं खाई आज काम को बार सब सरीगला खाना पीना मुँह कान घोड़ा धुआ धुई घर पूछा पूछी सब सरीगला फ्रेंड्स आरो जो न श्रीमान निनी सकाल फिर राखी बांधी जीवा बाबू किए आर 7:30 तक न अच्छे राखी बांधा टाइम पहले आज तो नहीं बांधिन आर उसे भद्रा काल लगे सब जिनिस रहीगला बाकी बांधवार लोग बांधि छन आमे बाकी नहीं बांधि आमे बोले आमर निनी भी नहीं बांधि जी बाबू के कि घरे भी आज्ञा मान को भी नहीं बांधिया तार झील मैंने कल के बांधे सकाल ठीक अच्छे फ्रेंड्स वीडियो रे जी नुआ अच्छा चैनल के लिए सब्सक्राइब करबे आ भल लाइक करबे और काना कहे मैं आज वीडियो इतकी नो रोचे बाय बाय गुड नाइट जुहार जे मा समले जे सुलिया बुढ़ा कल के भेट पड़मा बाबू के नहीं राखी बंधी गला थाने केंदा केंदा होची काना काना जे जल्दी कर बाहर ले जे फिर